ଟୁକେଲକେ? ଆଠଟା ଟୁକେଲକେ ଦୂତୀ ବୋଲସନ୍। ହଁ, ହଁ। ସେ ଆଠଟା ଟୁକେଲ ଭିତରୁ କେନ୍ ଦୂତୀ ହେଇଛନ୍ ଯେ ତୁଇ କାହିଁ ଜାନବୁ? ଏଁ? ଯଦି ଆମର୍ ଯେନ୍ଟା ଦୂତୀ ଅନ୍, ସେ ନାଇଁ ଆସିକରି ଯଦି ଅଲଗାଟା ଆଇଥିଲା, ସେ ହେଲେ ଆମକୁ ମାନବା? ତମେ ଆର୍ ଦୂତୀ ଆଇଥିଲେ ମାରା ନାଇଁ ଖାଉ। ହେଁ? ତମେ ଆନ ଫେର୍ କେନ୍ତାଟା ଗୁଟେ ଅଛ ତାହେଲେ? ଯାର୍ ନାଁ ଦୂତୀ ନାଇଁ ହେଇଥିବା, ସେ କାର୍ ନାଁ? କେଁ ହେଲା ଯେ? କେଁ ହେଲା ଯେ? ମାରା ନାଇଁ ଖାଏ। ଖାଲି ଏକଲା ତ ତୋର୍ ନାଁ ଅଛେ ବୋ। ହେ କି ଦିଶନି? ହଁ। ତମକୁ ଗୁଟେ ଆମେ କଥାଟେ ପଚରୁଛୁ। ଆଗୋ ବାବୁ, କାଏଁ କଥା ପଚରାବ? ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। क्या बात! ଏ ନବ ନବୀନା ସୁନା ବରନା, ଏ ମତେ କହ କହ କଥାଟେ। ଆରେ ଗୋପପୁରେ ଅଟା ଦୂତୀ ତ ଥିଲେ ଗୋ, ମୋର ଦୂତୀ ତ ଥିଲେ। ଗୋପପୁରେ ଅଟା ଦୂତୀ ତ ଥିଲେ ଗୋ, ମୋର ଦୂତୀ ତ ଥିଲେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଆରେ ବାବୁ। ଓ! ଆରେ ଗୋପପୁରେ ଅଟା ଦୂତୀ ତ ଥିଲେ। କେନ୍ତା ଭାବେ କୃଷ୍ଣ ଭାବ ରଖିଲେ। ଗୋପପୁରେ ଅଟା ଦୂତୀ ତ ଥିଲେ। କୃଷ୍ଣ ସାଙ୍ଗେ କେନ୍ତା ଭାବ ରଖିଥିଲେ। ଆରେ ଏହି କଥା ମାନେ ଗୋ ବୁଝାଇ କହିବ। ଆରେ ଏହି କଥା ମାନେ ଗୋ ବୁଝାଇ କହିବ। ଆରେ ଶୁଣି ପ୍ରତେ ଜୀବ ଏ ମୋର ମନ। ନବ ନବୀନା ସୁନା ବରନା, ମତେ କହ କହ କଥାଟେ। ଏ ନବ ନବୀନା ସୁନା ବରନା, ମତେ କହ କହ କଥାଟେ। ହେଲା। ବାବୁ। ଓ। ଆଉ ଗୁଟେ କଥା ଅଛେ। ଫେର୍ ଆର୍ ଗୁଟେ ଅଛେ ତାହେଲେ? ହଁ। ପଚରା, ପଚରା। ଆରେ କହ କହ ଦୂତୀ କେଲ କହ ରେ ମୋର ଧନ। ଆରେ କଥା ଗୁଟେ ପଚରାମି ଗୋ କହି ଦେବ ଧନ। ଆବର ପଚାରନ୍ତି ଗୋ ନନ୍ଦର ଯେ ବଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଦୂତୀ ନାମ ତତେ ଧନ କିଏ ସତେ ଦେଲା? ଆବର ପଚାରନ୍ତି ଗୋ ନନ୍ଦର ଯେ ବଲା। क्या बात, क्या बात! ଦୂତୀ ନାମ ତତେ ଧନ କିଏ ସତେ ଦେଲା? ଆରେ କୃଷ୍ଣ ରସରୁ କେତେ ସୁତ ହୋଇଥିଲା? ଏହି କଥା କହେବ ବୁଝାଇ କହ ଦୂତୀ ଚତୁରୀ। ଏହି କଥା କହେବ ବୁଝାଇ କହ ଦୂତୀ ଚତୁରୀ। କହି ନ ପାରିଲେ ଗୋ, କହି ନ ପାରିଲେ ଗୋ, କହି ନ ପାରିଲେ। କହି ନ ପାରିଲେ ଗୋ, କହି ନ ପାରିଲେ ଗୋ, କହି ନ ପାରିଲେ। ଏହି ସଭାରୁ ଯାଅ ପଲାଇ କହ ଦୂତୀ ଚତୁରୀ। ଏହି ସଭାରୁ ଯାଅ ପଲାଇ କହ ଦୂତୀ ଚତୁରୀ। ଇ କଥା ବୁଝେଇକିରି କହେବେ, ଆର୍ ତାକର ମା ବାପାର ନାଁ ବି ବୁଝେଇକିରି କହେବେ। ଆର୍ କାହାର କାହାର ଛୁଆ ପିଲା ପାଇଛନ୍? ଆର୍ କାହାର କାହାର ଛୁଆ ପିଲା ପାଇଛନ୍, ଇଟା ବି କହେବେ। ଆଗର ତାକର ମା ବାପାର ନାଁ ବି ବୁଝେଇ କହେବେ। ଆଗୋ ମାମୁ, ଆଗୋ! ତୁଇ ନି ଆଇଲେ ମୁଇଁ କେନ୍ତା ଡାକମି? ଡାକି ଦେଇଛ, ଠାଡ଼ା ଠାଡ଼ା ହେଇଯାଉଛି। ଆରେ କହ କହ ଦୂତୀ କେଲ, କହ ରେ ଧନ, ତୁମର ମା ବାପାର କଥା କହିଦେ ବନ। କେ ରୂପେ କେନ୍ ଘଟେ ହେଲା ଜନମ, ଦୂତୀ ଗୋ ହେଲା ଜନମ। ତୁମର ମା ବାପାର କଥା କହିଦେ ବନ। କେତେବେଲେ ଜନ୍ମ ହେଲ ଆଗୋ ଦୂତୀ ବୁଢ଼ୀ, କିଏ ନାଁ ଦେଇଥିଲା କହିଦେବ ପୁଣି। କେତେବେଲେ ଜନ୍ମ ହେଲ ଆଗୋ ଦୂତୀ ବୁଢ଼ୀ, କିଏ ନାଁ ଦେଇଥିଲା କହିଦେବ ପୁଣି। ଏ କଥା କହିଲେ ମୁଁ ତ ସନ୍ଦେହ ଯିବି, ଦୂତୀ ଗୋ ସନ୍ଦେହ ଯେ ଯିବି। ଏ କଥା ବୁଝାଇ ଦେଲେ ପ୍ରତେ ମୁଁ କରିବି। ନା କହ। ମାଗି ଖାଇ ଅଛେ। ଏ ବାବୁ, ଦେ ଦେ ରେ। କେତେ ଲଢ଼ବା ଆମର ଦୁଆରେ? ଦେ ଦେ, ଦେ ଦେ। ଦେ ଦେ, ମାଗି ଖାଉଟେ ଆଇଛେ। ଦିଅ। ଆଗୋ, ଇନ ମଗା ଯଚା ନାଇଁ କରମା, ସିଧା ମୁଡ଼କେ ପଲାମା। ବହୁତ ଧନ୍ୟବାଦର କଥା ବାବୁରେ। 5 ଟଙ୍କାଟେ ମିଲବାଟା ବହୁତ ଧନ୍ୟବାଦ କଥା। କହ କହ ଦୂତୀ କେଲ। ଭେଲ ଆର୍ କେନ୍ କେନ୍ ପ୍ରକାର ଗାଇଲେ ଭେଲ ମିଲବା କେ ବୋଲୁଛେ। କହ ରେ ମୋର୍ ଧନ, କହ କହ ଦୂତୀ କେଲ, କହ ରେ ମୋର୍ ଧନ, ବୁଝାଇ କହିଦେବ ଗୋ, ବୁଝାଇ କହିଦେବ ଗୋ, ଜନ୍ମର କାରଣ ଗୋ ଦୂତୀ, ଜନ୍ମର କାରଣ। କିଏ ତୁମ ତାତ ମାତ ବୁଝାଇ କହିବ, କିଏ ତୁମ ତାତ ମାତ ବୁଝାଇ କହିବ। ଏ କଥା ଶୁଣିଲେ ମୁଁ ତ ସନ୍ଦେହ ମୋ ଯିବ ଗୋ ଦୂତୀ, କହ ତୁ ବହନ। ଆବର ପଚାରତି ଗୋ ନନ୍ଦର ଯେ ବଲା, ଆବର ପଚାରତି ଗୋ ନନ୍ଦର ଯେ ବଲା। ଦୂତୀ ନାମ ସତେ ସତେ କିଏ ଦେଇଥିଲା ଗୋ ଦୂତୀ, କହ ତୁ ବହନ। ଏ କଥା ଶୁଣିଲେ ସନ୍ଦେହ ଯିବ ଏ ମୋ ମନ ଗୋ ଦୂତୀ, କହ ତୁ ବହନ। ଯେତ୍କି କଥା ପଚରା ହେଇଛେ, ଇ ସବୁ ଯଦି କହେବେ, ବେଲେ ଆମେ ପ୍ରତ୍ୟୟ କର୍ମା ଯେ ଇଟା ଆମର୍ ଦୂତୀ ବୋଲିକରି। ନାଇଁ ହେଲେ ଖଟ୍ ଖସର ପାଏନ୍ ଗଲା। ଆଗୋ ମାମୁଁ, ହେଲେ ଗୁଟେ କଥା, ଟାଇମ୍ ବି ହେଲାନ, ବେଲ୍ ବି ଉଛୁରିଲାନ, ହେଲେ ଆଜି ଇନ ନାଇଁ କହିକରି କାଏଲ୍ କେନ୍କେ ଯିମା? କଥା ବହୁତ ଶିଖିଛୁ ଗୋ। ଆଗ କାଲକା କହିଦେଲେ ନାଇଁ ହୁଏ? କଥା ବଲବାଟା ବହୁତ ଶିଖିଛୁ। କାଁ କରି? ଆର୍ ଖାଇଲା ବେଲେ ଦୁଇଟା ଖୋଲି ଯୁଡ଼ା ସୋଡ଼ା ସୋର କରୁ। ଆର୍ କାର୍ ସାଙ୍ଗେ ବସିଥିଲୁ? ଏକେଶ ଘଣ୍ଟି ମତେ ଦେଖୁଥାଏ, ମୁଇଁ ଲାଜେ ନି ଖାଇ, ମାହାଲ। ଏକେଶ ଘଣ୍ଟି ଦେଖୁଥାଏ ନ। କୋଉଠି ଦେଖସ? ବେଲେ ଦେଖବାଟା ବି ମନା। ଆଗେ ଦିଶେନି। ଆଗୋ ବାବୁ, ଯେ ଗୁଟେ କଥା କହ। ହଁ। ଆଜି ଟାଇମ୍ ହେଲାନ 3:30, 4 ବଜଲା ନା। କେନ୍ତା କରି ରାଧା କୃଷ୍ଣକେ ଭେଟ୍ କର୍ମା, ଆଜି ସେ ବିଚାର କରବ। ଭେଟ୍ ତ ଘଣ୍ଟିଟା ଥାଇ ଦେ। ଯେନ୍ଟା ପଚରା ହେଇଛେ, ସେଟା କହ। ଜାନଲ? କେନ୍ତା ଭୁରତଉଛି, ଧାଗ ବାବୁ। ତୁଇ ଠକସୁ ବୁଆ। ଆଜି ନାଇଁ ଠକେ। ହାଁ? ଆଜି ନାଇଁ ଠକେ। ନାଇଁ ଠକୁ? ବୋଇଲେ ସେଟା ଦେବୁ? ଠିକ୍ ଅଛେ ତାନେ। ଆଗୋ ଦୂତିକା ବଇଲେ ନନ୍ଦ ଦୁଲ୍ହାର, ଦୂତିକା ବଇଲେ ନନ୍ଦ ଦୁଲ୍ହାର, ମାତା ପିତା ଗିରସ୍ତରେ ପୁଛିଲ। ଆଗୋ ଶାରଦା ମୋହର ମାତା ଅଟଇ ଗୋ, ବିଶାଖ ମୋହର ପିତା, ଆଗୋ ଭୈରବ ମୋହର ପତି। ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ଆଚ୍ଛା, ଆଚ୍ଛା। ଆଗୋ ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ହଁ, ହଁ। ହେ ତୁମଠାର ମୋର ଭକତି ଗୋ ମୋହନ। ଏ ଯୁଗେ ଯୁଗେ ଥାଉ ଭକ୍ତି। ଆଗୋ ମାମୁଁ, ଆଜ୍ ହେତ୍କି ଥୁନ ଗୋ। ନାଇଁ ହେଇପାରେ। ହେଁ? ନାଇଁ ହେଇପାରେ। ମାର୍ କାଣା ଫିର୍ ହେବା ତାଲି? ବୁଆ, ଇ ସବୁ କହେଲେ କି? ଆଗୋ, ତୁମକୁ ଇ ସବୁ କହେଲେ ତୁମେ ବିଶ୍ୱାସ କର। ଆରେ, ଇ ସବୁ କହେଲେ ଆମେ ବିଶ୍ୱାସ କରମୁ। ଦୂତୀ ବୋଲି ନାଁ କିଏ ଦେଇଥିଲା? ତୁଇ। ଆର୍ କାର କାର ରସରୁ ପିଲା ଛୁଆ ପାଇଛ, ହେଟା ବି କହ। ମା, କେନ୍ ଉଣେ ବେଟିକେ ଜାନିମି ବି। ଆରେ କାଁ କରବୁ, ହେଟା ମୁଇଁ କାଁ ପଚରେ। କେନ୍ ବିନୁଆନ ବି ଆନିଥିମି। ହେଟା ମୁଇଁ ପଚରେ ମତେ। ଯେ ତୁମେ କହ, ତୁମର ପରିଚୟ କହ, ଆମେ ବୁଝି।